ຈີ 13 ກູມາ 2 ປີແລ້ວໄປເຈີສະຕີນເລີຍ ອອກມາໜ່ອຍດິ ມຶງຊິໝົດຫົວຢູ່ລູກເປັນເຫຍ ໂບຮັບສະກາຍເຈີໄດ້ ໂບໂຊມາທອງເວີຍ. ໂກຢູ່ໃນໂກ ມາໜ່ອຍໂກ ມາໜ່ອຍໂກ ໂບໂຊມາທອງ ຊົງຊ່າງຄັບ ລາຍການ ລາຍການ ຫຼັງຈາກຖືກກົດດັນຢ່າງໜັກຈາກສັງຄົມໂຊຊຽວ, ຈາກລະບົບໄທ, ແກັງໄວລຸ້ນແຮງງານລາວຫຼາຍຄົນກໍຖືວ່າໜີກະເຈິດກະເຈິງກັບບ້ານ, ກັບປະເທດລາວໄປ ແລະ ກໍຍັງມີບາງສ່ວນທີ່ຢູ່ໃນປະເທດໄທນະຄັບ ກໍມີການທັກແຊັດໄປຂໍໃຫ້ອິນຟູ ໃຫ້ຄຣີເອເຕີຄົນລາວທີ່ນຳສະເໜີຂ່າວເນີ້ຍແກ້ຂ່າວໃຫ້ເນາະ ແລະ ກໍມີເພື່ອນຂອງແກັງເຫຼົ່ານັ້ນນະ ທີ່ຍັງຢູ່ໃນປະເທດໄທ ກໍອອກມາຊີ້ແຈງ ມາແກ້ຂ່າວໃຫ້ນະຄັບ ແຕ່ລັກສະນະການຊີ້ແຈງ ການນຳສະເໜີ ຫຼືວ່າແກ້ຂ່າວເນີ້ຍ ຜົມມອງວ່າເປັນການໃຊ້ຄຳພູດທີ່ຜິດ ທັງລັກສະນະ ແລະ ວິທີການນະຄັບຜົມ ລອງໄປຟັງດູກ່ອນຄັບທຸກຄົນ. ສະບາຍດີເນາະ ມື້ນີ້ກໍຊິອອກມາແຈ້ງຂ່າວລະຫວ່າງທີ່ວ່າຄົນລາວໄປທ້າຕີຄົນໄທນະ ມັນບໍ່ແມ່ນເດີ. ອັນນັ້ນນະ ກະໂບໂຊຫັ້ນທັກມາວ່າ ຄັນຢູ່ໃນສະພານຫັ້ນໃຫ້ເອີ້ນຊື່ວ່າມາ ໂບໂຊມາທອງ ບໍ່ແມ່ນວ່າຊິໄປທ້າຄົນໄທ ມັນບໍ່ແມ່ນ. ເບິ່ງຄລິບໃຫ້ດີກ່ອນຈັ່ງຊິແຊນະ ເຂົາທ້າຄົນລາວນຳກັນ ບໍ່ໄດ້ໄປທ້າຄົນໄທເດີ. ເຂົ້າໃຈຜິດເບິດທຸກຄົນເລີຍເນີ້ຍ ເຂົາບໍ່ໄດ້ທ້າຄົນໄທເດີ ເຂົ້າໃຈຜິດໄປເບິດ ແຊໄປເບິດ ມັນບໍ່ແມ່ນ. ເຂົ້າໄປເບິ່ງໃນເພຈໂບໂຊນະ ໄປເບິ່ງດີໆ. ເຂົາບອກໃຫ້ເວົ້າ ບອກໂບໂຊມາທອງນະ ບອກໃຫ້ເວົ້າຊື່ມັນ ກໍໄປເວົ້າ ເຂົ້າໃຈຜິດໄປເບິດໄດ້ເລີຍ. ບໍ່ແມ່ນວ່າຊິໄປທ້າຄົນໄທ ມັນບໍ່ແມ່ນ ເບິ່ງດີໆແດ່ຫາ ເຂົາໄປທ້າຄົນລາວນຳກັນ. ຖາມຈຸຂ້ອຍນີ້ ຈຸຂ້ອຍຮູ້ເບິດ ຄັນບໍ່ຮູ້ໃຫ້ຢ່າຊິເວົ້າ ເຂົ້າໃຈເດີ ຕາມນີ້ເນາະ. ນີ້ແຫຼະຄັບຜົມ ວິທີການນຳສະເໜີ ວິທີການແກ້ຂ່າວ ຫຼືວ່າຊີ້ແຈງ ຜົມມອງວ່າຍັງເປັນວິທີການເໝືອນອອກຄຳສັ່ງ ເໝືອນການຕຳໜິ ເໝືອນການມາຕຳໜິຄົນທີ່ແຊຄລິບ ຄົນທີ່ເຂົາວິພາກວິຈານຄລິບນະຄັບ ວິພາກວິຈານພຶດຕິກຳ ພຶດຕິການຂອງແກັງນັ້ນນະຄັບ ແກັງ 08 09 ອະໄລໄມ່ຮູ້ແຫຼະ 13K ແລ້ວນະ ໄມ່ຮູ້ແຫຼະ ແຕ່ກຸ່ມນີ້ທີ່ມາຊີ້ແຈງເນີ້ຍ ເໝືອນມາຕຳໜິຄົນທີ່ເຂົາວິພາກວິຈານນະ ຄົນທີ່ເຂົາແຊຄລິບນະ. ຈິງຢູ່ ໄມ່ໄດ້ທ້າຄົນໄທ ແຕ່ວິທີການ ພຶດຕິກຳ ທຸກຢ່າງມັນເກີດຂຶ້ນໃນປະເທດໄທນະ. ແກັງນັ້ນມາທ້າຄົນລາວກໍຈິງ ແຕ່ວ່າພົກອາວຸດມີດອອກມາດ້ວຍ. ວິທີການພູດ ວິທີການຂົ່ມຂູ່ ມັນກໍຄຸກຄາມທັງນັ້ນ. ມັນສ້າງຄວາມເສື່ອມເສຍເສຍຫາຍໃຫ້ກັບສັງຄົມໄທອັນດັບແລກກ່ອນນະ. ເພາະວ່າຄົນກຸ່ມນັ້ນ ຖ້າເກີດຊາວຕ່າງຊາດ ຫຼື ປະເທດອື່ນເຂົາມາເຫັນ ເຂົາກໍມອງວ່ານັ້ນເປັນຄົນໄທນະ. ນັ້ນກໍສ້າງຄວາມເສື່ອມເສຍເປື້ອນໃຫ້ກັບສັງຄົມໄທແລ້ວໜຶ່ງນະ. ແລ້ວຊັອດຕໍ່ມາ ຕໍ່ໃຫ້ເປັນການຂູ່ຄຸກຄາມຄົນລາວດ້ວຍກັນ ມັນກໍໄມ່ໄດ້. ກົດໝາຍໄທໄມ່ໄດ້ອະນຸຍາດໃຫ້ທຳແບບນີ້ຄັບ. ຄຸນຕັ້ງກຸ່ມຕັ້ງແກັງກໍຜິດແລ້ວ, ພົກອາວຸດມີດອອກໄປໃນທີ່ສາທາລະນະກໍຜິດແລ້ວ ແລະ ຄົນກຸ່ມນັ້ນຍັງໄປສ້າງວີລະກຳທີ່ແຍ່ໆໃນສວນສາທາລະນະ, ໄປເຕັ້ນໃນປ້າຍໃນອະໄລຢ່າງເงี้ຍ ທີ່ມີຄວາມສຳຄັນ. ແບບນີ້ກໍຜິດແລ້ວ ຜິດກົດໝາຍແລ້ວ. ຕັ້ງກຸ່ມຕັ້ງແກັງຜິດກົດໝາຍແລ້ວ, ພົກອາວຸດມີດຜິດກົດໝາຍແລ້ວ. ທຸກຢ່າງມັນຄືຄວາມຜິດ. ແລ້ວຍິ່ງໄປທ້າທາຍ ໄປຂົ່ມຂູ່ ຈະເປັນໃຄກໍຊ່າງ ຄືຜິດແລ້ວນະ. ການນຳຄລິບວິດີໂອລົງໃນສື່ໂຊຊຽວ ໄປຄຸກຄາມຄົນອື່ນ ມັນກໍຜິດ. ທຸກຢ່າງມັນຜິດໝົດເລີຍ. ມັນເປັນລັກສະນະຄວາມຜິດໝົດເລີຍ. ທີ່ເຂົາພູດເນີ້ຍ ເຂົາຕຳໜິນີ້ ທັງໝົດມັນຄືຄວາມຜິດ. ເຂົ້າໃຈໄໝ? ແລ້ວມາແກ້ຂ່າວແລ້ວບອກ ໄມ່ຮູ້ອະໄລຢ່າພູດ ໄມ່ຮູ້ອະໄລຢ່າແຊ ຄົນທີ່ອອກມາພູດ ອອກມາສັ່ງຄົນອື່ນເນີ້ຍ ຮູ້ອະໄລຫຼືຍັງ? ວິທີການແຊ ວິທີການນຳສະເໜີ ມາແກ້ຕ່າງຄົນອື່ນນີ້ກໍຜິດວິທີແລ້ວ ຈະບອກໃຫ້ ແລະ ໃນກຸ່ມຂອງນ້ອງ ອັນນີ້ພີ່ຍັງໄມ່ພູດເຖິງວ່າແກັງນ້ອງນະ ອາດຈະໄມ່ເຖິງແກັງ ກຸ່ມຂອງນ້ອງ ຖ່າຍຮູບມີອາວຸດມີດດ້ວຍ ໃນທ້າຍຄລິບທີ່ພີ່ໃຫ້ດູ ເຫັນໄໝ? ນັ້ນກໍມີໂອກາດສ່ຽງຄວາມຜິດດ້ວຍນະ ພີ່ຈະບອກໃຫ້. ລັກສະນະການນຳສະເໜີຂອງນ້ອງກໍມີຄວາມສ່ຽງທີ່ຈະທຳໃຫ້ຄົນທີ່ດູນີ້ໄມ່ພໍໃຈ ເພາະວ່ານ້ອງກໍມີກຸ່ມເໝືອນກັນ ອາດຈະຍັງໄມ່ເປັນແກັງ ມີກຸ່ມ ແຕ່ຖ້ານ້ອງລົງສື່ໃນລັກສະນະຄຸກຄາມ ນ້ອງມີໂອກາດມີຄວາມຜິດດ້ວຍ. ອັນນີ້ອ້າຍຊິເວົ້າໃນນາມຄົນລາວ ນ້ອງຊາຍນະ ພວກນ້ອງກໍອາຍຸບໍ່ໜ້າຊິເກີນ 30 ດອກ ອ້າຍວ່ານະ. ນ້ອງຕ້ອງສຶກສາກົດໝາຍກ່ອນ ສຶກສາເບິ່ງກົດໝາຍກ່ອນ. ວິທີຂອງໝູ່ນ້ອງທີ່ເຮັດນັ້ນ ມັນຜິດກົດໝາຍ ໄປເບິ່ງເລີຍ ຫຼາຍມາດຕາພ້ອມ ອາດຈະມີໂທດສະຖານໜັກ. ແລະ ວິທີການທີ່ນ້ອງມາບອກຄົນອື່ນ ໄມ່ຮູ້ອະໄລຢ່າພູດ ບໍ່ຮູ້ຫຍັງຢ່າເວົ້າ ຢ່າແຊ ຄືເຂົາເວົ້າ ເຂົາວິພາກວິຈານ ແລະ ເຂົາແຊໃນລັກສະນະ ແລະ ພຶດຕິກຳທີ່ມັນຜິດກົດໝາຍ. ເຂົາບໍ່ໄດ້ສົນດອກ ເຈົ້າຊິທ້າຄົນໄທຄົນລາວ ບໍ່ໄດ້ສົນດອກ ທຸກຢ່າງມັນເປັນຄວາມຜິດ. ແລະ ນ້ອງເອງກໍລອງນຳສະເໜີແບບໃໝ່ນະ ລັກສະນະຄຳພູດຄຳເວົ້າ ຄືຢ່າມາໂອຫັງຢູ່ໃນປະເທດເຂົາ. ອ່ອນນ້ອມຖ່ອມຕົນເອົາໄວ້ນ້ອງ ເຊື່ອອ້າຍ ອ່ອນນ້ອມຖ່ອມຕົນເອົາໄວ້ ຊີ້ແຈງໃນລັກສະນະທີ່ນອບນ້ອມ ຢ່າຊີ້ແຈງໃນລັກສະນະຄຸກຄາມ ແລະ ກໍອອກຄຳສັ່ງ. ອັນນີ້ອ້າຍຝາກໄວ້ເດີ ນ້ອງຊາຍເດີ. ຄົນລາວຈະໄດ້ກາຍເປັນຄົນໜ້າຮັກ ເປັນຄົນທີ່ຄົນໄທເມດຕາ. ເຮົາມາຢູ່ໃນພື້ນແຜ່ນດິນຂອງເພິ່ນ ທຳໂຕເອົາດີໆເອົາໄວ້ ທຳໂຕໃຫ້ໜ້າຮັກເອົາໄວ້ນະນ້ອງນະ. ຄືເຮົາອວດເກັ່ງເບັ່ງໃສ່ເພິ່ນບໍ່ດີດອກ ເຊື່ອອ້າຍເນາະ ຝາກເອົາໄວ້. ທຸກທ່ານມາຟັງຄລິບສຽງນ້ອງໄວລຸ້ນລາວທີ່ຢູ່ໃນກຸ່ມກຳລັງເປັນກະແສ. ຖ້າບໍ່ມີຄົນໄທໄປນຳ ຄົນລາວເຂົາບໍ່ກ້າອອກໄປຫຼິ້ນໃສດອກ ເຂົາບໍ່ກ້າແບບໄປຫາຢືນແຖວສະພານເລາະເປັນກຸ່ມເປັນແກັງດອກ ຖ້າບໍ່ມີຄົນໄທ. ອັນນີ້ກໍຄືແບບວ່າມັນມີຄົນໄທເດ້ ເວລາແບບຕຳຫຼວດເຂົ້າໄປກວດກະ ໝູ່ຄົນໄທເຂົ້າໄປຄຸຍ ບອກວ່າໝູ່ຜົມໄປຫຼິ້ນຊັ້ນຈັ່ງຊີ້ ເຂົາກໍບໍ່ໄດ້ວ່າຫຍັງ. ຕັ້ງໃຈເຮັດງານນ້ອງ ເກັບເງິນເກັບຄຳ. ຊ່ວງນີ້ຢູ່ໃນປະເທດໄທກຳລັງມີກະແສ ເຂົາມີກຸ່ມກຳຈັດຄົນຕ່າງດ້າວຢູ່ ລະວັງເຂົາຕີຫົວເດ້. ນີ້ແຫຼະຄັບທຸກທ່ານ ນ້ອງກໍຄືໜຶ່ງໃນນັ້ນ ໄປດູເຟສ ແລ້ວກໍຈະເຫັນໂປຣໄຟລ໌ ກໍເປັນກຸ່ມນ້ອງໆທີ່ຢູ່ໃນນັ້ນ ນ້ອງກໍຍອມຮັບ ກໍມີທັງຄົນທຸງຄົນໄທດ້ວຍ ໃນພາສາໄວລຸ້ນ ຄິດວ່າຈະຖ່າຍຄລິບເລ່ນໆປັ່ນ ໄມ່ຄິດວ່າມັນຈະເປັນເລື່ອງໃຫຍ່ໂຕ ຕອນນີ້ກໍໜີກັບປະເທດລາວເປັນບາງສ່ວນນະຄັບ. ຝາກກົດແຊດ້ວຍນະຄັບທຸກທ່ານ.